بسم الله الرحمن الرحيم. الحمد لله والصلاة والسلام على رسول الله وعلى آله وصحبه ومن والاه. ዮም ካልእ ደርስና ነስተብድእ ኢንሻአላህ። ዲብ ሸህር ስያም ረቢ ልትቀበሎ ምና ወምንኩም ኢንሻአላህ። وكنا تكلمنا في الحديث ለሓልፈ ዲቡ፣ ዲብ እኽላስ ዲቡ ተሃገየና ከዓና። ወኢንሻአላህ ሸህርና እኽላስ እቡ ስብድያም ህሌና ኢንሻአላህ لوجه الله سبحانه وتعالى ረቢ ልትቀበሎ ምና ኢንሻአላህ። ወሐዲስ ዮም ሄኒ በርዱ ሰይድና ዑመር ቱ ለረወዩ ግና ለሐዲስ من الرسول عليه الصلاة والسلام ሰምዓዩ። عمر بن الخطاب رضي الله عنه قال: بينما نحن عند رسول الله صلى الله عليه وسلم ذات يوم، ቤለ ሐተ ምዕል ሕነ ምስለ ረሱል ግሱያም ዲብ ሕነ፣ إذ طلع علينا رجل شديد بياض الثياب، ቤለ ፈጅአ እናስ ፈግረ ዲብነ መላብሱ ጸዕዳ ነዚፈት፣ መላብስ ነዚፈት ወመላብስ ጸዕዳ ላብስ እናስ ፈግረ ዲብነ ቤለ። شديد سواد الشعر፣ ወለ ጨገሩ ቤለ፣ ያኒ ጸሊም ሼበት እለቡ ሕጻን፣ ያኒ ሻብ፣ ማሻአላህ፣ ያኒ لا يرى عليه أثر السفر፣ ቤለ አሰር ሰፈር ይዓለ ዲቡ፣ ወተዓብ ልትርአ ዲቡ ይዓለ፣ እናስ መስል፣ ማሻአላህ፣ ዘብ ክምሳለ ክእኒ ምነ ቤቱ እንደ ፈግረ ዘ ለአትመስል። ወከማን ቤለ لا يعرفه منا أحد፣ ወሩ ኢልአምሮ ምንነ፣ ኩሉ ኩሉ ርእያሙ ይሕናኒ ቤለ። ለአዳም እተ መጅልስ ግሱያም ለዓነ እሊ እናስ ቀደም እሊ ሕነ ኩሉ ኩሉ ርእያሙ ይሕናኒ፣ ወሩ ይአምረዩ ምንኢና ለአዳም እተ መጅልስ ዲቡ ለዓና ቤለ። وفجأة ጌሰ ትቀደመ ቤለ حتى جلس إلى النبي صلى الله عليه وسلم። ጠብዓን፣ ያኒ፣ አኪድ ሰላሙ ዐለይኩም ብህልቱ እሊ መጅልስ ረሱል ተ አዳም ክኒ ሳክት ኢልአተ ዲቡኒ፣ ላኪን ለእኑ ለሰላም ጠቢዒ ቱ፣ ፈክእኒ ክምሰለ እት ዘመንና ለሀለ ሕና ዮም የው ልፍላን ይሳለሜኒ፣ ልፍላን ሰላም ይቤለ፣ ለሰሓበት ረቢ ለሰላም ኸላስ፣ ያኒ፣ ሰላም ሊልብል ይዓላኒ። ኩሉ አዳም፣ ያኒ፣ أفشوا السلام بينكم። ክምሰለ ረሱሎም ወሰዮም ለሰላም እት ክል አካን ወዝዕዋ፣ سلم على من عرفت ومن لم تعرف፣ ለእግሉ ተአምር ወለእግሉ ኢትተአምር ሰላም ክትሂበሎ ብከ ልእንሳን ልእስሌማይ። ፈአኪድ ሰላሙ ዐለይኩም ብህልቱ እግለ ነቢ ወነቢ ዐለይኩም ሰላም ቤለ፣ ላኪን ለሰላም ይዘከረት ለእኑ ሸይ ጠቢዒ ቱ፣ ያኒ ሸይ ለሐስል ቱ፣ ያኒ ዝክር ይትሐዜኒ ለሓጀት ሐቆ እምር ገብአት ግል ትዳግማ ወሊላ ትሐዜካኒ እምርታ ያኒ። ፈአልሙሂም ህቱ እሊ እናስ ቤለ ሰይድና ዑመር ቀደመ ነቢ ጠዋሊ እተ ገጹ ገሰ እግለ ነቢ ሰለላሁ ዐለይሂ ወሰለም ቤለ፣ ወላ ክልኤ ለብርኩ እተ ክልኤ ለብርክ ለናይ ነቢ ዲበ አልጠዓያ ቤለ። ወላ ክልኤ እዴሁ ክልኤ ለረሐቱ ህቱ ለናዩ እተ ክልኦት እተ እግሩ ዲበ ከረያ ቤለ። እተ መጋቡ ለክልኤ ለረሐቱ እተ መጋቡ ዲበ ከረያ ቤለ። ወለ ጀልሰት እለ ጀልሰት ጣልብ ዕልም ተ፣ ያኒ ልእንሳን ክን ሐቆ ልትገሰ እንደ ተአደበ እግል ልትገሰ ቡ ቀደም ለኡስታዙ። ያኒ ለሓለት ለናዩ ትመስል ዐለት እንሳን እንደ መላብስ እንደ ሰኔት ነዲፈት እንደ ለብሰ ወጨገሩ እንደ አስነ ማሻአላህ እናስ ተማም እንደ ዘየነ ወእንደ ትወጀሀ ክምሰለ ጣልብ ዕልም ጀልሰት አደብ ወእሕትራም ቀደምለ ሼኹ ለግሱይ መስል ሓለቱ ልእናስ። ወጠዋሊ እግለ ነቢ ሰለላሁ ዐለይሂ ወሰለም ቤለዩ፣ يا محمد أخبرني عن الإسلام። ሚ ቱ እስላም ለልቡሎ ቤለዩ እግለ ነቢ ሰለላሁ ዐለይሂ ወሰለም። ወእሊ ሱኣል ጣልብ ዕልም ቱ። ያኒ ዐልመኒ ሚ ቱ እስላም ለልቡሎ ቤለዩ እግለ ነቢ። النبي عليه الصلاة والسلام ጠዋሊ ጃወበዩ። ቤለዩ الإسلام أن تشهد أن لا إله إلا الله። አወል ሓጀት ዲበ እስላም ግል ተዕተርፍ አኑ ረቢ እምበሌሁ ረቢ አለቡኒ፣ ህቱ ዎሮቱ ሸሪክ አለቡ። لا إله إلا الله። لا بد تقر وتعترف አኑ ረቢ አለቡኒ እምበል እሊ ረቢ ልሐቂቂ። አዳም ሀላ ዕጫይ ለዓብዳ፣ ከዋክብ ለዓብዳ፣ አዳም ለዓብዳ፣ የም አለቡ ሀላ አዳም፣ ያኒ እምበል ረቢ ለልዓብድ። ላኪን معبود بحق እምበል ረቢ አለቡኒ። ፈቤለዩ لا بد الإنسان يعني أن يعترف ويقر يعني لا إله إلا الله وكمان أن محمد رسول الله። ወእግል ሙእምን ግድ ትግበእ ወሙዕተርፍ ግድ ትግበእ አነ ረሱል ዐለይሂ ሰላቱ ወሰላም ረቢ ለአከዩ፣ ረሱል ናይ ረቢ ልዓለሚን ቱ። ወትሰሌህ ቤለዩ وتقيم الصلاة وتؤتي الزكاة፣ ምነ ማልከ ዘካትከ ተአፈግር ቤለዩ። وتصوم رمضان፣ እሊ ወርሒ ዲቡ ህሌነ ማሻአላህ ረቢ ልትቀበሎ ምንኢና ወኩሉ አዳም ስያም አስተብደክ ሀላ። ወሸህር ስያምከ እግል ትሰይም ቤለዩ። وتحج البيت إن استطعت إليه سبيلا። ወከማን ሐጅ ቲጊስ ብካ ቅድረት ረከብካ ምን ገቢእ ሰላድት ምን ረክብ ወቪዘት ምን ረክብ ወኢጅራኣት ኩሉ ናይለ ሐጅ ሰህለት እካ ምን ገቢእ ቅድረታ ህሌት እግልካ ምን ገብእ ከማን ለሐጅካ እግል ቲጊስ ብካ ቤለዩ። ህተ ህየኒ ቤለዩ፣ አማንካቱ ሰኒ ዐለ ለጀዋብከ፣ ሰኒ ጃወብከ፣ ሰደቅተ ቤለዩ። አማንተ ለህግየ ለተሃጌከ ቤለዩ። ለሰሓበት ሚ ቤለው? ፈዐጅብና ለሁ የስአልሁ ወዩሰድቁ። አስተቅረብ ንሕነ ቤለው። ወሮ ጣልብ ዕልም ዲብ እንቱ ልስአል። ወሐረ ሐቆ ጃወበዩ፣ ክምሰለ ኡስታዝ ልብሎ፣ ለእጃበትከ ሰኒ ዐለት እንተ በስ ፈዳብ እንተ ሰኒ ጃወብከ እግል ሊበል። ፈተዐጀበው ለሰሓበት። እሊ ጣልብ ዕልም ዲብ ነመስሎ ዘሄን ኡስታዝ ገብእ ሀላ ከጀዋብከ ሰሒሕ ዐለ ወጀዋብከ ቀለጥ ዐለ እግለ ነቢ ዐለይሂ ሰላቱ ወሰላም ልብሎ ቤለው። ሐቆሀ ካልእ ሱኣል እግሉ ወጀሀ ዲቡ እግለ ነቢ። አክብርኒ ዐን ልኢማን ቤለዩ። ልእስላም አሀ አመርናሁ። ለኢማን ሄኒ ሚቱ ቤለዩ። አነቢ ዐለይሂ ሰላቱ ወሰላም ቤለዩ፣ ኢማን ለልቡሎ እብ ረቢ እግል ተአምን ብከ፣ ወመላኢከት ረቢ ለኸልቀያ እበ እግል ተአምን ብከ፣ ወእለ ክቱብ ረቢ ለከረያ ዲብና ምን በዲር ከለ ተውራት ወዘቡር ወልእንጂል ወልቁርአን እቡ እግል ተአምን ብከ፣ ወለ ሩሱል ለረቢ ረሰለዮም ምን ሰይድና ኑሕ እስክ ነቢና መሐመድ ኩሎም ረቢ ክምሰል ልእኮምቱ እግል ተአምን እቦም ብከ፣ ወክም ዮም አልቅያመ ሐያት ብዕደት ህሌት፣ እምበል እለ ሐያት ለአዱንየ እተ ንዒሽ ህሌነ፣ ሐያት ናይ አክረት ህሌት፣ ከማን እለ አዳም ሐቆላ ሞት እግል ልሕዬት ወእግል ልትሓሰብት ወጀነት ወናር ህሌት፣ እሊ እቡ እግል ተአምን ብከ ቤለዩ። ወከማን ለአቅዳር ረቢ ለቀደረያ ዲብነ ኼር ትግበእ ወሸር ትግበእ፣ እግል ትቅበለ ብከ ወእግል ትርደ እበ ብከ ወእግል ተአምን እበ ብከ ክምሰል ህሌት እለ ሐያት ለናይና ክምሰል ረቢ ለቀደረያተ፣ ያኒ አስራርተ፣ ላኪን ረቢ ልዓለሚን ለእምራ፣ ወለ ሐያትና ኮግን ንግበእ ትተ ሙስተቅበል ኩሉ ረቢቱ ለለእምሮ፣ እሊመ ህዬ እግል ተአምን እቡ ብከ ቤለዩ። አማንካቱ አማን ተሃጌካ ቤለዩ። ሐቆሀ ቤለዩ፣ ጠይብ እሕሳን ልቡሎ ሚቱ ቤለዩ። እሕሳን ቤለዩ፣ ረሱል ቱ ለጃውብ ሀለ እዘ። ቤለዩ፣ እንተ ረቢከ ክምሰለ እተ ቀደሜከ ትርእዮ ለህሌከ እግል ትዕበዶ ብከ፣ ደለ እተ ጌስከ ለረቢ በስ ቀደሜከ ክምሰል ትርእዮ ህሌከ እግል ትዕበዶ ብከ እግል ረቢ። ወህቱ፣ ያኒ፣ ወእንተ ለረቢ እበ ክልኤ ዕንከ ኢርኤካሁ ምን ገብእ ከማን እተ ልብከ ላቡደ ሙተአክድ እግል ትግበእ ብከ፣ አኑ ረቢ ህቱ ልርኤከ ሀላ። ወረቢ ሐቆ ልርኤከ ሀላ፣ ኸላስ እንተ፣ ያኒ፣ እላተ ልዕባደት፣ ያኒ፣ አክተር ምና እስላም ወምና ኢማን ለደረጀት ክም ዋቃልካ ክም ሀሌከ አክተር ቤለዩ። ሐቆሀ ቤለዩ፣ ጠይብ፣ ዮም አልቅያመ ምዶልተ፣ ምዶል እግል ትቅናጽቱ ለቅያመት፣ ለእስሌማ እለ ሓጃት፣ እለ እስላም ወለ ኢማን ወለ ሕሳን ሐቆ ወዳ ወሞተ ምዶል እግል ትቅናጽቱ ለቅያመት ቤለዩ። ወላሂ ለቅያመት ላቱ አነ ለአክተር ለእንሳን ለልስአለኒ ምነ ሀላ አክተር ምኑ አነ የእምራኒ፣ አነ አክተር ምንከ ለመውዕደ አነ የእምሮኒ ቤለዩ። ጠይብ ቤለዩ፣ ሐቆ እንተ መውዕደ ኢተእምር ወአናመ መውዕደ የእምር፣ ከሆ ነእምራ ክምሰል ማጽዕ ጠይብ እሻራት ባ ክደ እቡ ነእምረ እለ ዮም አልቅያመ ቤለዩ። አይወ እሻራት ላቱ እሻራት ብዙሕ ባ፣ ወምነ እሻራት ልእሉ ባ ቤለዩ፣ ለአን ተሊዱ ልአመቱ ረበተሃ ቤለዩ። ያኒ ለእሲት ለአመት ያኒ ለሰይደተ እግል ትውለድ ቤለዩ። እሊ ሐዲስ ጠብዓን እለ አካን ብዙሕ ዑለማእ ተሃገው ዲበ። ወሰሮም ቤለው ለወለት ህግየ እመ ይሳምዕኒ፣ ለወለት ግለ እመ አዋምር ተህይብ። ክምሰል፣ ያኒ ለወለት አልአስል ልኡም፣ ለወለት እመ እግል ትስማዕ በ፣ ጣዓተ ልዋሊደይን እመ እግል ትስማዕ በ። ላኪን ዘመን ይምክን ግል ልምጻዕቱ ለወለት ህግያለ እመ ይሳምዕ፣ ለአዋምር ግለ እመ ሙምክን ተህይብ ቤለው ሰሮም። ወአን ተረ ልሑፋተ ልዑራተ ልዓለ ሪዓአ ሻት የተጣወሉነ ፊ ልብንያን ቤለው። ወአይደን ዘመን ግል ልምጻዕቱ ቤለዩ፣ ሀለ እለ አዳም እሊ ሰብለ ንዋይ ወሰብለ ሰሐራ ሐተ ለአለቦም፣ መላብስ ሰነ አለቦም ወእስእን ሰኔት ለአለቦም ሐፍያኒን ገይሶ ሰሮም። እሎም ሰብለ ንዋይ ዮም ምን አልአያም ዐማራት ወረዋሺን እግል ልብነውቱ ቤለዩ። እለ ምነ ዐላማቱ። አዘ ቤላ ጠዋሊ በርገግ ቤላ ምንኢና ለእናስ ቀንጻ ምነ መጅልስ በስ ወጌሳ ምንኢና ቤላ ሰይድና ዑመር። ቤለ ሰይድና ዑመር፣ አነ ሙስተቅርብ ዲብ አነ ሽውይ ፈትረት ክደ ሀያይ እበ ጸንሐኮ። ወሐቆሀ አረሱል ዐለይሂ ሰላቱ ወሰላም ቤሌኒ ቤለ፣ ዑመር፣ እሊ እናስ ለልሳእለነ ዐላ ተእምሮ ምንቱ ቤሌኒ ቤለ። አላሁ ወረሱሉሁ አዕለም እቤሎ ቤለ። ቤሌኒ ቤለ፣ እሊ ጅብሪል ቱ፣ እሊ መጅልስ ዲንኩም እግል ለዐልመኩም ዲቡ እበ ልስአለነ ዐለ፣ እለ አስእለት ተዕሊም እግልኩም እንዶ እንቱ ልስአለኒ ምኑ ዐለ ቤለ። ሕነ እዚ ክታም እለ ሐዲስ፣ እዚ ለፋኢደት ምን እለ ሐዲስ፣ ክልኤ ፋኢደት ግን ንንሳእ ንሓዝ ዘለና፣ ኣው ሰለስ ፋኢደት ግን እትምም እቡ። ለፋኢደት ለአወል፣ ሚቱ ለፈርቅ ፍንጌለ እስላም ወፍንጌለ ኢማን። ለዑለማ ቤለው ለኢማን ወለ እስላም ምስል በንበን ዘከረው ምን ገብእ፣ ዲብ ቁርኣን ኣው ዲብ ስነት፣ ያኒ ሐዲስ ረከብከት እስላም ልትሃጌ፣ ወኣየት ረከብከ ዲብ እስላም ልትሃጌ፣ ያኒ ኢማን ወለ እስላም ገስድ ኩሉ ቤለው። ኣው ኢማን ዲብ ልትሃጌመ ረከብካሁ ምን ገብእ ኩሉ፣ ያኒ ምስልቱ ለቃስዶ ኢማን ወለ እስላም ኩሉ ሐቴቱ፣ መዕናሃ ሐቴቱ። ላኪን ምስል ዘከረው ምን ገብእ ዲብ አካን ሐቴ፣ ያኒ ክምሰል እለ እዘ እስላም ምኑ ሰአለ ወኢማን ሰአለ ለእንሰር እዘ ከበጋ ተፍሲር ማጽእ። ለእስላም ክእኒቱ ወለ ኢማን ክእኒቱ። ለዑለማ ቤለው ለእስላም ለሓጃት ለዛሂረት ተ ቤለው። እሊ ሰላትከ ወስያምከ ወእሊታት ወክን ለአዳም ልርኤከ ለእስላም ወደ እሊ እስላም ቱ በረ። መዓመለት ለአዳም ኮ ተዓምሎም المسلم من سلم المسلمون من لسانه ويده። ሐቆ ረአውከ ልሳንከ ጻብጥ ወእዴከ ጻብጥ ወህግያከ ሰኒ ወዕባዳትከ ወፈርሀትከ እግል ረቢ ወረሕመትከ እበ መሳኪን እሊቱ ለእስላም ለአዳም ልርእዮ እንተ እንደ ትወድዮ። ለኢማን ቤለው እተ ልብቱ ቤለው። አዜ እንተ መላኢከት ተእምን ወለ መላኢከት ተአከፍር፣ አኽረ ተእምን ወለ ተአከፍር፣ በረሱል፣ ያኒ፣ ተእምን ክም ረሱል ቱ፣ ብረቢ ተእምን፣ እሊ ሓጃት ዲብ ልብ ቱ፣ በልሳኑ ለአዳም ሙምክን አነ አምንመ ልብል፣ ላኪን ለልብ ምን ቱ ለደልዮ ለሀለ ዲቡ። الإيمان ما وقر في القلب። الإيمان ما وقر في القلب። ያኒ ክምሰለ ለእመነት ለእንዋቅረ ሕነ ሐቆ ምሽ ለመጥሐን ሐቆ እንዋቅረ እሻራት ትዝህር ዲበ። ለኢማን እተ ክምሰልያቱ እተ ልብ ዲቡ ልትወቀር፣ እተ ልብ ዲቡ ተማም፣ እተ ልብ ለአዳም ዲቡ፣ ያኒ፣ ጸብጥ። وعشان كده المهم ለፈርቅ እሊቱ ፍንጌሆም ለእስላም ዛሂርቱ ወለ ኢማን ዲበ ልብ ለሀላቱ። عشان كده ለአዕራብ ሐቆ መጽአው እግለ ነቢ ዐለይሂ ሰላቱ ወሰላም፣ ያኒ፣ ዘይመ ረቢ ዘክረዩ ሚ ቤለ፣ قالت الأعراب፣ ረቢ ቤለ፣ آمنا። ረቢ ቤለዮም፣ قل لم تؤمنوا። በሎም፣ ያ መሐመድ፣ እንቱም ንሳዕ እሙናም ይሀሌኩምኒ፣ ولكن قولوا أسلمنا። ሕነ አስተስለምነ ከሌነ በሎ እንዲኢኮን፣ ለኢማን እተ ልብኩም ለሀላ፣ ولما يدخل الإيمان في قلوبكم። ንሳዕ ለእስላም እተ ልብኩም ሰኒ ጭሩም ይሀላኒ ጅዋ፣ ውተ ልብኩም ሳክብ ይሀላኒ ንሳዕ ለኢማን። አስተስለምኩም ከሌኩም ወመጽአኩም፣ ደለ እስላም ቤላያ ግትይደዋቱ፣ ላኪን እተ ልብኩም ለኢማን ሰኒ ሳብት ይሀላኒ ወሰኒ ሓጥጥ ይሀላኒ ቤለዮም ረቢ። ኢዘን ለእስላም ለበራ ለገብእቱ ወኢማን ዲብ ልብ ለገብእቱ ወእሕሳን እለ ደረጀት ዛይደት ተ ለልብ ብረቢ ልዓለሚን በስ ሌጠ ፈክር። ለልብ ብረቢ ሌጠ ለትዓለቅ። ወሕነ ገድም ለሐዲስና እትል እምባጥርቡ ለሐዲስ ሸርሑ ብዙሕ ቱ፣ ላኪን ክን ከፌና ምኑ እንሻላ ወለ ፋኢደት ካሊ ለአኽረት እምበር ረቢ ልዓለሚን እምረ አለቡኒ። በስ ለሙምክን እበ ዐላማተ ወለ እሻራተ እቡ ሙምክን ነእምረ ወእሻራት ናይለ ቅያመት የመ ለበሀላ እሻራት ንእሽ ወእሻራት ዐባይ ዐባይ እሻራት ለዐባይ ናይለ ቅያመት እስክ ለማጽእ ያላ ወለ ለእሻራት ለናእሽ ናይለ ቅያመት ሰሩ ሐልፋ ወሰሩመ ሄን እትሊ ዘማንና ሀላ ወሰሩመ ሄ እግል ልምጻሕቱ እስክ ለዮም ርእያሙ ይሀሌናኒ። እለ ሐዲስ ለአዳም ሰኒ እግል ልዳረሶ እግል ልአምሮ እግል ልፍሀሞ ቡ። ወረቢ ልትቀበል ምና ወምንኩም እንሻላ ስያም ወደዓው ግና እንሻላ ወክትላ እፍጣርኩም። وصل اللهم وسلم وبارك على نبينا محمد وعلى آله وصحبه وسلم.